ဒီနေ့တော့လေးရမြောက်သွားပြီပေါ့လေးရမြောက်မှာဒုတိယအချိန်ဖြစ်ဒုတိယအချိန်လေးမှာဦးဇင်းတို့တွေဒီတရားလေးတွေအားထုတ်ကြတဲ့အခါမှာဝေဒနာတက်လက်နဲ့ပဲကြီးကြမှာအဲ့တော့ဝေဒနာတက်လက်ကဘယ်လိုဖြစ်နေမလဲဆိုတော့ဟိုလူတိုင်းလူတိုင်းကဒီဝေဒနာပေါ်မှာပဲကြီးကြတဲ့အခါဦးဇင်းလည်းလာလျှောက်ကြတယ်ပေါ့ဦးဇင်းဝေဒနာကတော့ဒီလိုဒီလိုအကျန်းဒီမချိမဆန့်ခံစားရတယ်ဆိုတော့ဦးဇင်းကဖုံးဖုံးဟောတဲ့တရားလေးတော့သတိရတယ်ဒီတရားလေးလည်းဒါယောဂီအဟောင်းနေဆိုတော့လည်းနားဝူးကြမှာပါအဲ့တော့ဦးဇင်းတို့ကတော့ဘယ်လိုပြောမှာဆိုတော့ကောင်းတယ်ကောင်းတယ်လို့ပြောတယ်အဲကောင်းတယ်ကောင်းတယ်ဆိုတော့ဝေဒနာတက်လက်ကသူကခံစားရတယ်ကောင်းတယ်ကောင်းတယ်ဆိုတော့သူကဘယ်ဒီကိုတော့ဘယ်လိုပြောပါလိမ့်ချင်မှာအဲ့တော့အဲငကိုတော့ကဒါဟိုသူ့ရဲ့တာရကအကြောင်းလေးဦးဇင်းနည်းနည်းပြန်ပြောကြတယ်ငါကတော့တမာရီတိရတမာရီရှိတဲ့ဆရာတော်တစ်ပါးပါအဲ့အမသူ့ကိုကိုွယ်တဲ့ဟိုတကားတယောက်ရှိတယ်ပေါ့တကားဇနီးမောင်နှံအဲဒီကိုတော်ကိုကိုွယ်နေတဲ့အချိန်မှာအဲသူ့ရဲ့ဟိုအမတ်မတင်ပေါ့စဘာစီပုံကြီးမိလောင်သွားတဲ့ခါကျတော့အော်သူ့ဆရာတော်စီတော့ပြီးတော့ဆွန်လီကန်အောင်ပါပဲဆိုပြီးတော့တွားတယ်ပေါ့တွားတဲ့ခါမှာဆရာတော်စီကဆရာတော်ဖရာတပည့်တော်စဘာစီမိလောင်သွားတယ်ဟာလျှောက်တဲ့ခါကျတော့ဆရာတော်ကနေကြည့်ပြီးတော့အေးကောင်းတယ်ကောင်းတယ်သဘာစီမိလောင်တာကောင်းတယ်ကောင်းတယ်ဆိုတော့တကားဘယ်စိတ်ကတိတ်ကြည့်ပြီးမလဲအဲ့တော့ဟာတကားဒီဖုံဖုံကဘလူဒီပြောတယ်မသိဘောဆိုစိတ်မကြည်မကြူနဲ့ဆွန့်ကပ်ပြီးတော့ပြန်သွားတယ်နောက်ကမကြပါဘူးသူ့သားလေးဆုံးရတယ်သားလေးဆုံးရတော့လဲသူကဘလူလဲဆိုဟောကဲတို့တို့ဆရာတော်ဒီစီသွားပြီးဆွန့်ကပ်အောင်ပါပဲအဲ့တော့သားလေးဆုံးလို့ဆိုပြီးတော့သွားပြီးတော့ဆရာတော်တပည့်တော်တော့ဒီကသားလေးဆုံးလို့ဆွန့်လာကပ်ပါတယ်ဆိုတော့ဆရာအဲ့ဆရာတော်ကတခါကောင်းတယ်ကောင်းတယ်ပြောပြန်တယ်သူသားဆုံးတာကိုကောင်းတယ်ကောင်းတယ်ဆိုတော့ဘယ်သိပြီးတော့သဘောကျတော့တော်တော်သူ့မှာခံစားလိုက်ရတယ်ပေါ့အဲ့ခံစားနေရတယ်ဒီကိုတော်တော့တော်ကြီးဒီခါလာဆွန့်ကန်ကြွာလာရင်တော့ဒီကိုတော်ခေါင်းရိုက်ခွတ်မယ်ဆိုတော့စောင့်နေတယ်လမ်းအနေတော့အဲ့ဆွန့်ကန်ဒီကိုတော်ကဆွန့်ကန်ကြွာလာဆွန့်ကန်ကြွာလာတဲ့ခါလေကြာအောင်လမ်းအနေတကားလည်းရှိရဆောင်သူကလည်းလူပြတ်တဲ့နေရာလေးမှာပေါ့ဒီကိုတော်ကလည်းဆွမ်းကန်တပိတ်ကလေးကပိုက်ပြီးတော့ကြွလာနေတယ်အဲ့ရိုက်မဲ့ကိုတော်ဟိုဆရာဟိုတပည့်တကားရဲ့နားမရောက်ခင်မှာတပိတ်ကြီးကကြွယ်သွားတယ်တပိတ်ကြီးကြွယ်တပိတ်ကြီးကြည့်ပြီးအင်းကောင်းတယ်ကောင်းတယ်ဆိုတော့တကားကမနေနိုင်တော့ဘူးတကားကမနေနိုင်တော့ထွက်ပြီးတော့ရှောက်အရှင်ဘုရားအခုလည်းကောင်းတယ်ကောင်းတယ်တပည့်တော်စဘာစီမိလောင်တော့ကလည်းရှင်ပြားကစပါးစီမိလောင်လို့ကောင်းတယ်ကောင်းတယ်ဆိုတာဘာအိဗ္ဗယ်လဲပေါ့တကားအဲ့တော့ကစပါးစီမိလောင်လို့စပါးစီမိမလောင်ရင်မင်းမိမတီမန်းဆိုတော့မဟုတ်ဒါဆိုတော့တပည့်တော်သားဆုံးတော့ကရှင်ပြားစီလာပြီးတော့တပည့်တော်သားဆုံးလို့ရှောက်တော့ကလည်းကောင်းတယ်ကောင်းတယ်တခါပြောရယ်အဲ့ဒါကဘာလုပ်လဲဘာကြောင့်လဲဖခင်ဆိုတော့အေးမင်းသားဆုံးလို့မင်းသားမဆုံးရင်မင်းတီမန်းတော့မဟုတ်ဒါဆိုရင်ခုတပိတ်ကြကွယ်လို့ကောင်းတယ်ကောင်းတယ်ဆိုတော့အေးအဲ့တပိတ်ကွယ်လို့တပိတ်မကွယ်ငါးခေါင်းကွယ်မှာပေါ့ဒါတော့အဲ့လိုဖြစ်နေပြီကိုလည်းဦးစင်းတော့တကားတကမတွေဝေဒနာတက်နေတော့ဝေဒနာကနိဗ္ဗာန်ကိုပို့မှာအဲ့တော့နိဗ္ဗာန်ပို့မှာဆိုဦးစင်းတော့ဝေဒနာတက်တာကိုကြိုက်တယ်ဘာလို့လဲဆိုတော့ဒီဝေဒနာတက်လက်နေပဲဒီစိတ်ကလေးကိုသူကထိန်းချောင်းနိုင်တာဟိုတင်းပြင်းစိတ်ဒီအာယုန်တွေကထိန်းချောင်းလို့မရဘူးဒီဝေဒနာတစ်ခုဟာပဲထိန်းချုပ်လို့ရတာအဲ့ဝေဒနာတက်ကနိဗ္ဗာန်ရောက်အောင်ပို့တယ်ဆိုတော့ဖုံဖုံလို့လဲတာဦးစင်းတို့ပေါ်မှာဟောခဲ့တာဒါလေးကိုဟိုတတကာလေးပြောပြတာပါကောင်းတယ်ကောင်းတယ်ဆိုတာကအဲ့ဒီနိဗ္ဗာန်ကိုပို့လို့ဒီစိတ်ဝေဒနာတွေဖြစ်နေတဲ့ပုံမှာကောင်းတယ်ဆိုတဲ့စကားလေးကိုပြောပြတာပါဒီဝေဒနာတက်ကလည်းတကယ်ကိုပဲကို့မှာဟိုလူတိုင်းလူတိုင်းကဒီဝေဒနာကိုမခံစားကြရဘူးပေါ့မခံစားစီရင်မှလည်းခံစားနေရတယ်ဒါမှမဟုတ်လွတ်ချင်လို့ तू ကလွတ်ချင်တဲ့စိတ်နဲ့ခံစားလို့လည်းမဖြစ်ဘူးသူ့ကိုပေါင်းပြီးမှ तू ကဟောဟွာရှိူလမ်းကိုတွားလို့ရမှာဟိုစိတ်တလုံးရဲ့အနေထားလေးကိုဒီဝေဒနာကပဲပြင်းပေးသွားတာတကယ်တကယ်ဝေဒနာတဏ္ဍမာရီရောက်တဲ့ခါကျတော့ဟိုတကားတကမကြီးလှုပ်ချင်တာဒီပြင်းချင်တာတွေကပြင်းချင်လို့လည်းမရအောင်လှုပ်ချင်လို့လည်းမရအောင်အဲ့တော့ဒီဝေဒနာဘောကကိုဒီစိတ်ကလေးပြင်းပြီးတော့လမ်းကြောင်းလေးတဲပေးသွားတာအဲ့ဝေဒနာကိုကျေစုရှင်သဘောထားလိုက်ပါအဲ့တော့ဘလူဖြစ်မလဲဆိုတော့ဝေဒနာကဟိုကိုလောက်အောင်ကြီးလို့ပေါ့တော့ငကိုတော့အကြောက်ဘူးတယ်ဥစဉ်တော့လဲကိုလောက်အောင်ကြီးကအမတန်ယူဆိုးတော့ကိုလောက်အောင်ကြီးကိုဘလူးမှမပေါင်းသိနေကြဘူးပေါ့
ตามีตัวไอ้ตัวฉันน่ะฉันน่ะတော့သူ့ယူခြင်းเนี่ยမိတ်ကလေးတွေကဘလို့မှမရှိတော့သူ့မေရငါသားเนี่ยပြေးစားခြင်းနဲ့အဲ့တော့သူ့စိတ်ရွှေရွှေလေးယူလဲပြီးငါသားကဲမင်းအိမ်တော်မပြုတ်ခြင်းဘူးလားပြုတ်ခြင်းပါတယ်ဗျာပြုတ်ခြင်းပါတယ်အဲ့တော့ပြုတ်ခြင်းမင်းရွာထဲကမိတ်ကလေးလျှောက်လဲပေါ့အာမေရဲ့အသားတလောက်ယူဆိုးနေတာဘလို့လို့လဲလို့ရမလဲအာဒါဆိုရင်ငါကြံမယ်ဆိုလဲပြီးတော့သူ့မေရကာ
อ่ามีดมีดีชีเดดีเยชูเดยีแค่เดนี่เอาตัวตัวอะไรไปอ่ะอ่าคลีมาดีอ่าไม่บาลูลาเลยบ่ตุจาร์อ่ะอ่าอ่าเยชูจินลาลาไม่ชูมีดูลาจูสวยบีมาสุดยอดอ่ะอ่ายีดีไปสวยบีอ่ะทุกเรื่องตัวช้าไม่ได้บาดูเลยอ่าเราจิตดีจินพีจีบ่ดีจินพีจีบ่ตัวไม่ไม่คลีดีสุดอ่ะตัวสัตว์สุจินเอาสัตว์สุจินเอาทุกเรื่องพีจีอ่ะ แต่มาช่วยเรื่องนี้อ่ะไม่เส้นช่วยเรื่องงูยีนารีบาลาเอ๊ะอะไรวะดมีดมีรู้เวลุยามอ่ะวิจิบดมีดวิจิเวสุรออาลุงว่าดูอะไรคุณอะไรคุณว่าวิจาร์สวยจูเลสุดุเลกาวตุรีแต่ถ้าเกิดเจริญนารีพูดอะไรสุรอเลยไม่คลีดสุรอเลยมาดารีดูตัวเจ้าจาร์เอาวิจาร์เวลเวลัยก็อ่าเอ๊ะไม่ดีพิซซี่เดียดมีเนี่ยไล่ละอ่าไล่ดาวดมีดมีรู้มาลูจิงลาบ่ อ่าลูจีน่าบ่มีอ่ะลูจีงาด้าเล่าอยู่มั้งล่ะก็ลูกพี่อ่ะมีดอกก็ชอบไล่อะไรดูด้าเล่ามาเล่าอยู่สู้เลยเลยจ้ะอ่าเล่าอยู่สู้เลยดูจ้ะเราอ๋อความพี่จ้ะเราบ่ลูจีน่าบ่ลูจีน่าเสียชีวิตงูยีน่าเราลูจีน่าบ่ที่ตัวเอ๋อหัวตาจ้ะเราอยู่สู้อาจีรูบ่ลูจีงบ่อ่าลูจีน่าน่าจ้ะเราตู้ไม่อะไรรู้ไปไล่ไปดอกที่อังเซเรบ่ตู้ด้านเนี่ยอยู่สุดแล้วน่าจ้ะ มีอะไรดีอ่ะที่ยูดานาจะมาพิจารณาเอาเพราะแต่เนี่ยได้เนี่ยเชียร์นี่เปล่าเอ่อเสียชีวิตเงินนาฬิกาลูจินเนี่ยกูเล่าเอาอีกเนาะเห็นกูเห็นกูพี่กูเลยรู้กันมาเลยอ่ะนี่เป็นเนาะลูจินเนี่ยวันนั้นเราเล่าด้วยอ่ะเห็นกูเห็นกูพี่ไอ้พวกมีลิลูแต่เจ้ากูเล่าเอาอีกสุดเลยยูสุดเลยที่วันนั้นเราเล่ากูเนาะแต่ยี่แค่บ้าออกมา นี่เป็นสุดเลยเนี่ยเอาอย่างมาเราพูดกันมาดีถ้าดีที่เวลาเราโก้ยผู้บริโภคสุดเราโอ้เจ้าสิ่งที่บอกท้าไปเราพี่หลานเราบอกมาแต่ยี่แค่มีชีวะสุดเราอุจินี่เนี่ยถ้าใจดวงนี้มาเลยแล้วเราโก้ยเอาอินเดียเราไม่พิมพ์นี่ถ้าป้องอ่ะป้องเนี่ยแต่ยี่แค่ไปเราป้องแต่ยี่มันการเราไม่ยาวเนาะแต่ยี่แค่ไปเราเพราะว่าเราตู้มาป้องเลยดิสเซนชีวิตนาฬิกาไม่ยาวเลยแล้ว ที่เวทนาเดลสุรากาเลยโอ้กูเล่าอย่างนี้ดูเลยว่ารู้จักรู้ได้ยังไงที่เวทนาเดลผมมาปลุกมามาขันใจจริงเลยเวทนาพี่หลานรู้จริงหลานเลยอ่าโลกเนี้ยโลกยังนี่ชอบเจนเนี่ยไอเจนเนี่ยสิ่งเดียวนี่พี่เราโก้ทุกข์ไปเราโก้อุจินุทุกข์ทั้งมารยาไม่ดีวะไม่ดีหรอกโลกยังนี่เจ้าอุปการณ์นี่เลือดด้วยอุปการณ์นี่เลือดด้วยอ่าเลยเยอะกว่าพี่มันนี่แกเยอะกว่า เป็นยามรู้ว่าเป็นยามรู้ดอมอุบลีอุจินุนี่เนี่ยเราเยอะกว่ามาเป็นสิ่งสิ่งกูเป็นสิ่งจริงมาเลยแต่ช่วยเยอะกว่าที่บ้านเรามาขานายยาอุบลีตัวมาขานายนอเปียนะเปียนอปลุกพี่เลยสุดเราไอเนี่ยยาวเองที่เสกอ่ะมีอะไรตัวยาวเดี๋ยวนี้บรอบแบบพี่เสกตัวว่าที่เชียงตั้งมาเลยเด็กข้ามาที่เสกอ่ะมีอะไรที่เนี่ยยาวเองตัวที่ลุลุชินเองคงเด็กเลยยาวตัวนั้นตัวเด็กเลยผมไม่ได้เชียงเอาเปียนหลานชาเลยก็ ไอ้สิ่งนั้นยังเจียมอุจินุสีที่ตัวมันนั่งยามาที่สิ่งที่เราไหนตัวพิสูจน์เนาะโอ้มันก็คือเราเนี่ยป้องอะไรมาแต่ยี่แค่มีป้องมายามาแล้วก็เราอยู่บ้าไปพี่ๆกูวิธนาบ้ามาอารมณ์ของกูอุจินุถ้าการทั้งมาดีที่พี่หลานเราวิธนาบ้ามากูสิ่งที่เราได้ยี่แค่มีดอกโอ้ป้องมาลูกอุจินุเนี่ยพิจารณาแล้วในบางเวลาลูกจีเนี่ย วันนั้นจ้ารอกูไม่ชูนายมือส่วนนั่นเลยวันนั้นเลยกูรอเดินยิ่งแค่มือชูจ้าว่าลูกอุจินี่เนี่ยพี่เอ็นเนี่ยก็ที่อะไรก็อุจินี่เนี่ยติดต่อมาหอดาวหอดาวติดต่อมาเลยพี่เดินราศีคลีดีอุจินี่เนี่ยตลอดเลยตัวเตรียมบีบอกก็ปริการอยู่